ደለ ዲብ ሀሌኩም ቃድረ ሰላመቸ ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር፣ በርእስ አክባር እግል አንብቱ። በቃዐት ተዕሊም እግል ቲዚድ እበ ትወቀለ ክምሰል ከድም ወዚረት ተዕሊም ሸርሐት። ሓክም አቅሊም ጋሽ በርከ ዲብ ምዴርየት ፎርቶ ሳዋ ዝያረት እንደ ወዳ ምስል ስካን ዲብ በራምጃት ዐማር ሀድጋ። ስካን ባርንቶ እግል ገማል መዲነቶም ዲብ መጃምዕ እንደ ትካፈለው ወራታት ሸቲል እቱ ከድሞ ሀለው። ኢራን ወዖማን ዲባ እብ ከሊብ ሆርሙዝ ለትገብእ ሐረከት በዋቢር በሐር ልትጋመያ። ቻይና ወህንድ ዲብ ላልአትክሕድ ምድር ሕዱደን ለሀድጋ። ዲብ ሶርያ ለሀለ መትቃውማይ ስሉሕ ሐሽም ስልሑ እግል ልክረ ክምሰልቱ አትአመረ። ምን አርእስ አክባር ዲብ ተፋሲሉ። በቃዐት ተዕሊም እግል ቲዚድ እበ ትወቀለት ክምሰል ልትከደም ወዚረት ተዕሊም ሸርሐት። ዝያድ ተፋሲል እሊ ከበር ምን ዓሻ እስማንዳር ልተላሌ። ብቅዕ ከደማት ተዕሊም እግል ልዕቤ ለትሳዋ መትመዳድ እግል ልትአከድ ገብእ ለሀለ ጅህድ እበ ተቀበት ገበይ እግል ለአተላሌ፣ ወዚረት ተዕሊም ዶክቶረት ሐሊማ መሐመድ ዲብ ዮም 24 ወ26 ኦገስት ዲበ ገብአ ጌማም ፈዓልየት በርናምጃት ተዕሊም አፍርዓት አቃሊም ሰነት ድራሰት 2025 2026 ሸርሐት። እተ ወዚር ሕኩማት አቃሊም ሰፊር ዐብደለ ሙሰ ለሻረከ ዲቡ፣ ዲብ ቃዐት መክተብ ምግባይ ውዛረት ተዕሊም ለገብአ እጅትማዕ፣ ዶክቶረት ሐሊማ ለሀደፍ ዲብ ስስ አቅሊም ወመድረሰት ዋርሳይ ይከአሎ ለአሰርገለ ወራታት እንደ ትቀየመ፣ መካስብ እንደ ተሐፈዘ፣ ድዕፍ እግል ልሳየሕ ክምሰልቱ አብርሀት። ከደማት ተዕሊም ዲብ ዐድና እብ ዶር ወመሻረከት ሰብ ሽርከት ጀሃት እብ ዓመት፣ ውዛረት ሕኩማት አቃሊም ህዬ አግዳ ክምሰል ልሰርገል ለሐበረት ወዚረት ሐሊማ፣ መትመዳድ ከደማት ተዕሊም ምን ረውዳት እስክ ካልአይት ደረጀት እብ ኑዕየት ወዐደድ እግል ልዕበ ልትከደም ክምሰል ሀላ እንደ ወድሐት፣ መሻረከት ዲበ ወራት ለሰዴ አራእ ወአፍካር እግል ለሀቦ አትፋቀደት። መስኡሊን አፍርዓት አቃሊም እብ ጀሀቶም፣ ብቅዕ ምህሮ እግል ልስኔ እብ ረውዳት ለኢሐልፈ ደረሳይ እግል ኢልሀሌ ለአሰርገለ በርናምጅ፣ ወእግል ሐዳይስ ወገዳይም መደርሲን ለተሀየበ ድሩስ እተ ክምሰልሁመ፣ እግለ ገብአት መራቀበት ለከስስ እብ ዓላብ ለተለ ተቃሪር ቀደመው። መሻርከት ሐቆ ለወደው ህድግ ከደማት ረውዳት ወእብ ህግየእም ለልትሀየብ ድሩስ አህምየቱ እንደ ትርኤት እግል ልትደቀብ ወለ ልትበገስ ሀላ ሽቁል እግል ልተረድ አላት መዓምል እግል ልዳሌ ትፋነው። ወዚር ሕኩማት አቃሊም ሰፊር ዐብደለ ሙሰ ዲበ ቀደመያ ከሊመት፣ ሙደርሲን ዲብ ጠወሮት ምህሮ ናይ ተእሪክ መስኡልየት እባ እግል ልሽቀው፣ ዋልዴን ህዬ ዲብ ወራታት ደሪስ ወአድረሶት እግል ልክደሞ አትፋቀዳ። ሹክረን ዓሻ እስማን። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ዲብ ዮም 23 ወ24 ኦጎስት ዲብ ምዴርየት ፎርቶ ሳዋ እተ ወደያ ዝያረት ምስል ስካን ርብዳ ዲብ ፈዓልየት በራምጅ ዐማር ወዶር መጅተማዕ ሀድጋ። እተ መናሰበት ሰፊር መሕሙድ ሓለት ሐርስ ከረም፣ ብንየት ተሕትየት መድረሰት ቦርዲን ፎርቶ፣ ወእብ ፊራሮ ዐማር ደረሰ ለአትሰርገለ ወራታት ሕፍዘት ማይ ወትርበት እንደ ገንሐ፣ ዲበ መጽእ አውካድ ለልሰልገር በራምጅ ምስላ ከስሶም መስኡሊን ወወካይል ሸዐብ ሀድገ ዲቡ። ለህድግ ዲብ መትነፋዕ መአሰሳት ከደማት እጅትማዕየት ለሀለ መታክል ወአግቡይ ባልሖቱ፣ ሰበብ መሻረከት ድህርት ዲብ ምህሮ ወናይ እቅትሳድ ወእጅትማዕየት መናበረት መዋጥኒን እግል ትስኔ ለልትነሰእ መባደራት ወሄራሩ ዲቡ ለረከዘ ዐለ። ስካን እብ ጀህቶም ዲብ አካን ምግባይት እንደ ትከምከመው መናበረት ሳብተት እግል ልሳይሮ ለፈግረ በራምጅ እግል ልትዐወት ዓያን ማይ እግል ልስነ እግሎም፣ መአሰሳት ዓፍየት እግል ልግበእ እግሎም፣ መደርሲን ረውዳት እግል ልትየመሞ፣ ከደማት ፍድኢት ንዙም ለረክቦ እበ አርደት እግል ትጥፈሕ እሎም ወመሓግዝ መዋሰላት ወከደማት ተለፎን ሞባይል እግል ልትጋናሕ አትፋቀደው። ናይ ዶሉ፣ ምዲር ምዴርየት ፎርቶ ሳዋ አሰይድ አረጋይ መብረህቱ እብ ጀህቱ፣ ዲብ ባካት ለሀላ መጋድዕ እግል ልርታዕ ልትከደም ክምሰል ሀላ እንደ ሐበረ፣ እስክ ኩሉ ሐል ረክብ ዱሉይ ለሀላ አብካት ተዕሊም እብ ዋጅብ እግል ልትነፍዕ እቡ፣ ወዲብ ዕያደት መሎቤር ዐመሲ ለጸንሐቱ መርከዝ እግል ልትበኔ ዶሮም እግል ልቀድሞም እብ ዋጅብ እግል ልትነፍዕ እቡ አትፋቀደ። ውዛረት ሐርስ ፈሀም ሐረስቶት ዲብ ሐርስ እምበል ትርበት ወመካስቡ እግል ልዕቤ ለአመመ ድሩስ ዲብ ዮም 24 ኦጎስት ዲብ መዲነት ደቀምሐሬ ነዘመት። ሰብ በዐል መቅደረት ቀተሪ ሻብ ዮሴፍ ሀይሌ ዲበ ለሀበያ መሓደረት፣ ዲብ ዐድና ሐርስ እምበል ትርበት ምን ሰነት 2022 ሐቆ መጽአ፣ ዲብ እተይ ሐሊብ ወቤጭ ተእሲር ሰኒ ክምሰል ወደ እንደ ሐበረ፣ ዲብ ወክድ ከሻፈት ዝላም ከረም እግል ንዋይ ሕርያን ዐለፍ እግል ልግባእ ክምሰል ቀድር ሸርሐ። እሊ ብስር እሊ፣ ማይ ወሒለት ሕድት ወዲብ አካን ሕድድት እግል ልግባእ ወሰነት እብ ግዲዳ እግል ልትዐመር ለቀድር በሰር ክምሰልቱ እንደ ሐበረ ህዬ፣ ሐረስቶት እብ ዋጅብ እግል ልትነፍዖ እቡ እት ለአትፋቀድ፣ ዲብ አቅሊም ግብለት መስኡል ርዝቅ ንዋይ ዶክቶር ዑቅባዝጊ ክፍሌ እብ ጀሀቱ፣ ፍገሪት ሐሊብ ሐ ዲብ ጅንስ ሙነተ ክምሰል ለተንክብ እንደ ሐበረ፣ ለትሳዌት ሙነት ወዐለፍ ዲብ ጽበጥ ሐሊብ ዶር ሰበት ቡ፣ ሐረስቶት ዲብ ሙነት ንዋዮም እግል ልትረዶ መክረ። መስኡል መክተብ ሐርስ ዲብ ምዴርየት ደቀምሐሬ አሰይድ አለም መብረህቱ ህዬ፣ ሐረስቶት እብ ሰብ ምህነት ለተሀየበ ድሩስ ዲብ መንፈዐት እግል ለአውዑሉ ፋነዮም። ውዛረት ሐርስ ፈሀም ሐረስቶት ዲብ ሐርስ፣ ዐፍወን፣ እት መርከዝ ዓፍየት ሻምበቆ ትትሀየብ ለህሌት ፍድኢት አጀኒት ዲብ አድመኖት ዓፍየት ዶር ዐቢ ትቀድም ክምሰል ህሌት ሸርሐ። መትነፋት ዲብ ሀበወ ሐብሬ እብ ገበይ ንዝምት ለትትሀየብ ፍድኢት አጀኒቶም እብ ሰበብ ኢረኪብ ፍድኢት ምነ ትመጽኦም ለዐለት መደረት እንዴ ደሐነው፣ ዲብ ድራሰቶም ወናይ እጅትማዕየት መናበረቶም ሰኒ ክምሰል ህለው አፍሀመው። መስኡል መርከዝ ዓፍየት ሻምበቆ ነርስ ተስፋአለም እያሱ እብ ጀሀቱ፣ ፈሀም መጅተማዕ ዲብ አህምየት ፍድኢት ዲብ ለዐቤ ሰበት መጽአ፣ ቅያስ ፍድኢት 89 ምእተይት ክምሰል በጽሐ ሐበረ። ሴድያይት ነርስ ለምለም መንግስ እብ ጀሀታ፣ ፍድኢት ሕማማት እንደ ከርዐት ናይ ገሮብ ወዐቅል ዐቦት አጀኒት ሰበት ተደምን ብስር ሰኒ ክምሰልታ ወፈሀም ሸዐብመ ዲብ ለዐቤ ዲበ ሰበት መጽአ፣ ዐደድላ ፍድኢት ለነሰእ አጀኒት እብ ዋጅብ ለታብዐ እማትመ ክምሰል ወሰከ ሸርሐት። ሐይሳም ወሐይሳት ምን ተለፍዝዮን ኤረትርያ አክባር ካርጅ ሐቆለ መዐደይ ተቀብለኩም እቡ። ዲብ አክባር ካርጅ ምን ንትዐዴ፣ ኢራን ወዖማን ዲብ ቀድየት ከሊጅ ሆርምዝ ለትገብእ ሐረከት መራክብ ትጃረት ክምሰል ዲበ ትፋሀመየ ሸርሐያ። ለመፋሀመት መራክብ ትጃረት ሌጠ ለልትሐረከ እቡ ናይ ዶሉ ከጥ እግል ልትፈተሕ ለተተቅድር ክምሰልተ ሰብ ስልጠት ክልኤ ለደውለት ሐበረው። ምናተ እብ አሳስለ እትፋቅየት ከሊጅ ሆርምዝ ትከሰተ በህለት ክምሰል ኢኮን ኢራን አፍሀመት። ኢራን ወዖማን ለትበጽሐት ህሌት መፋሀመት አተላላይ ጀላብ እግል ለህሌ እላ፣ እብ ሐዲስ እግል ትትፈረም ዲብ ቀበት ምን 30 እስክ 60 አምዕል ህድግ እግል ሊደያ ስታት ጻብጣት እለ ክምሰል ህለያም አፍሀመያ። እሊ ክነ ዲብ እንቱ አሜሪካ ዲብ ከሊጅ ሆርምዝ ለዐለ አልቃም ክምሰል ወርኬቱ እንደ ሐበረት፣ ኢራን አልቃም ብዕድ እግል ትሸግር ዶል ኢትጀርብ ምስዳር ዐስከርየት ክምሰል ትነስእ ተሕዝርት ህሌት። ለሸሬሕ ለነክረ አምን ሰውረት ኢራን እብ ጀሀቱ፣ አሜሪካ ዲብ ነወኮት አልቃም ለከድመ መራክብ ዲበ ማይ ሐቆ ነድአት ክምሰል ተሃጅሙ ወደሐት። ደቢእ ናይለ 20 ምእተይት ጋዝ ጠቢዐት ወብትሮል ዐለም ለለሐልፍ እቡ ከሊጅ ሆርሙዝ ዲብ ዕዳጋታት ዐለም መሻክል ክምሰል ሰበበ ተቃሪር ለአፍህም። ጅምሁርየት ቻይና ወህንድ ማሌ 25 ኦጎስት ዲብ ቀድየት ለላትክሕደን ሕዱድ 25ይት ደውረት ህድገን ወደያ። እላ ዲብ መዲነት ቤጂን ለገብአት ህድግ እግል ልሳድፍ ለቀድር መሻክል ሕዱድ እብ ህድግ ዲብሎማሲ እግል ልስከብ ወናይ መፋህመት አርደት እግል ትጥፋሕ ለአመመት ክምሰልተ ወዚር ካርጀት ቻይና ዋንግ ዪ ሸርሐ። እምበል እሊመ ለህድግ ሕሽመት ለበ ግውርነት እግል ተሀሌ ለትሰደ ክምሰልተ ወዚር ዋንግ ዪ እብ ተውሳክ እት እሙር ሀላ። 26ይት ደውረት ናይለ ህድግ ለትመጽእ ሰነት ዲብ ህንድ እግል ትግባእ ክምሰልቱመ ሸርሐ። ቻይና ወህንድ ዲብ ሰነት 2020 ፍንጌሀን እበ ሳደፈ አከይ መቅርሕ ሕዱድ ለሰበቡ ደግሽ እብ ሰላም እግል ለአስክበ ዲብ ህድግ ዲብሎማስየት ክምሰል ዐለያ ዲብ ልትአመር ለመፋህማት ፍገሪት ክምሰል አምጽአመ ሸርሐያ። ክልኤ ለደውለት እብ ዋጅብ ለኢትረሰመ ሐድ 3500 ኪሎ ሜትር ለልትመደድ ለለአትክሕድ ሕዱድ ክምሰል በመ ተቃሪር ለአፍህም። ሶርያ ወናይ ደንጎበ ከበር። አሜሪካ ለአትሰድዩ ቅዋት ዲሞቅራጥየት ሶርያ ለልትበህል ሐሽም ስሎሕ ስልሑ እንደ ከራ፣ ዲብ ናይ ሰላም ወስያሰት ወራታት እግል ልትሓበር ክምሰልቱ ረስሚ አትአመረ። ክም ክፋል ናይላ መባደረት ለሰላም አንፋርላ ዲብ እንክር ቅብለት ምፍጋር ጸሓይ ሶርያ ጻብጥ ለዐለ ሐሽም ስሎሕ ዲብ ዴሽ ወመአሰሳት መደንየት ሶርያ ክምሰል ልትዋዛዕ ወለአቴ ልትሸረሕ ሀላ። ለምስዳር መትአታታይ ካርጅ ለሰበቡ መሻክል ሶርያ እብ ሰላም እግል ለአክትም ዲበ ገብእ ጅህድ ዶር ሰኒ ክምሰልበ ለባክ ምን ቅሩብ ለደሉ መተቅብለት ሸርሖ። ቅዋት ዲሞቅራጥየት ሶርያ ለነስአያ ምስዳር ሰላም ሐቴ አምዕል ግራለ አሜሪካ ሶርያ ምን ስጅል መመውለት እርሃብ ክምሰል አፍገረታ ሐበሮታ ገብእ ለሀላቱ። አሜሪካ እግል ሶርያ ምን ሰነት 1979 ዲብ ስጅል እርሃብ ኡቲታ ትነብር ክምሰል ዐለት ተቃሪር ለአፍህም። ምን ወርሕ ማርስ ሰነት 2011 ዲብ ሶርያ እበ ጀራ መሻክል አምን ወዐስከርየት ዝያድ ሰር ሚልዮን ነፈር ክምሰል ቀተለው ወመላይን ብዕዳም ክምሰል ሸዕተረው ልትሀደግ። ዲብ ብንየት ትሕትየት ናይለ ዐድመ ዝያድ 200 ቢልዮን ዶላር ደማር ክምሰል ጀሬት ተቃሪር ለአፍህም። ሓይሳም ወሓይሳት አክባር እግል ለሐልፌኩም ገሌ ጽበጥ ምን አርእሱ እግል እትገምግልኩም ከግሳራሕ። በቃዐት ተዕሊም እግል ቲዚድ እበ ትወቀለት ክምሰል ልትከደም ወዚረት ተዕሊም ሸርሐት። ሓክም አቅሊም ጋሽ በርከ ዲብ ምዴርየት ፎርቶ ሳዋ ዝያረት እንደ ወዳ ምስል ስካን ዲብ በራምጅ ዐማር ሀድጋ። ስካን ባረንቶ እግል ገማል መዲነቶም ዲብ መጃምዕ እንደ ትካፈለው ወራታት ሸቲል እቱ ከድሞ ህለው። ምን አክባር ካርጅ፣ ኢራን ወዖማን ዲብ እብ ከሊጅ ሆርምዝ ለትገብእ ሐረከት በዋቢር በሐር ልትፋሀማ። ቻይና ወህንድ ዲባ ለለአትክሕደን ምድር ሕዱደን ጋመያ። ዲብ ሶርያ ለሀላ መትቃውማይ ስሉሕ ሐሽም ስልሑ እግል ልክረ ክምሰልቱ አትአመረ። ከሐይሳም ወሐይሳት መተቅብላትና እግል ዮም ምሴት ዱሉል ለዐለ አክባር እትላ ተምም። ወቅት ኬሮ በርከት ምስለ ልተላሌ በራምጃትና።